လွတ်ႈလႆႈ လွင်ႈတၢင်းႁၵ်ႉႁူဝ်ၸႂ် တေလႆႈယၢမ်ႈလွတ်ႈ တေလႆႈမႃးထိုင်ႁွတ်ႈဝၼ်းၼိုင်ႈ။ ဝၼ်းၼိုင်ႈ ပီႈၸၢႆးႁဝ်းတႅမ်ႈလိၵ်ႈသေ ပၼ်လိၵ်ႈၶဵဝ် မႃးႁွတ်ႈထိုင်တီႈၼွင်ႉ မိူဝ်ႈၼွင်ႉမႃးလွမ်တူၺ်း တီႈၼႂ်းလိၵ်ႈၽိုၼ်ၼႆႉ လိၵ်ႈတႆးသမ်ႉဢမ်ႇၸႂ်ႈၸၢႆးဢိူၺ်း။ မၢၵ်ႇဢွၼ်ႇၼႆႉၵေႃႈ မီးတၢင်းဝၢၼ်၊ မွၵ်ႇဢွၼ်ႇၼႆႉၵေႃႈ